अरे तू अंते कानो बेसी दशरथ कुमारो अरे तू अंते कानो बेसी दशरथ कुमारो अरे निभाओ करे मुल्लो प्रधानारी के अरे भारे दाई पड़ी राजा समुद्र भितरे अरे मचो भूमि नारी झलपे बोले रे ओठरे अरे आखाओ पड़ी राजे भरत रामचंद्र भाई आज
মধ্যে অগ্রগণ্য নাম তোর কুম্ভকর্ণ কেতে বিখ্যাত পৃথিবী ভ্রমণ କରିବାକୁ ଯାଇଥିଲେ ଅତି ଅନ୍ୱେଷରେ ଉତ୍ତର କୂଳକୁ ନିଜେ ବିଜୟୀ ହୋଇଥିଲୁ ଆଉ ଦେବରାଜ ଇନ୍ଦ୍ରଙ୍କର ଐରାବତ ହସ୍ତିର ଦନ୍ତକୁ ଉତ୍ପାଦନ କରୁଥିଲୁ ଏବଂ ତୋରି ଭୟରେ ଦେବରାଜ ଇନ୍ଦ୍ର ଭୟରେ ପଶ୍ଚାତଗମନ କରିଥିବାରୁ ଲୁକାୟିତ ହୋଇଥିଲା ତୋତେ लाइट आगर तो रखे 7 मिनट से कितने मिनट
सेनापति महापुरुष चाल सरवे उपस्थित मोर रामर सुपिपासु समस्त शुद्धि दर्शक समाज पुराण तुषिणी प्रज्ञावादिनी मातृकल्पा भग्निकल्पा मोर माँ भौणी मान कर्मठ युव संप्रदाय एवं आगामी भविष्य बाल गोपाल वृंद जो बदान्य व्यक्ति माने आम अनुष्ठान को मुक्त हस्तर दान कर नाम धाम मुख्यत समय घोषणा करने को जाऊँगी। सर्वश्री जलधर सेठी विष्णुवर साही 20 टंका, सत्य बेहेरा पटुआ बाहिया साही 21 टंका, सर्वेश्वर मल्लिक झाटी नुआगा 21 टंका, पप्पू लिपू बजार साही हरिबोल 51 टंका, रवि बेहेरा बड़बाहाणिया साही 101 टंका, पूर्ण बेहेरा बजार साही 50 टंका, प्रशांत साहू झांसी पाटना 201 टंका, कृष्णचंद्र बराड़ चंदन साही 110 टंका, जड़े भक्त ठाकुर को 201 टंका, रवि नारायण मान गाँ 21 टंका, सर्वेश्वर बेहेरा गोलपड़िया माछ दुकानी 501 टंका, विपिना साहू देउल साही 501 टंका, हरिबंधु बेहेरा बजार साही 101 टंका, कृपा सिंधु बेहेरा 21 टंका, लक्ष्मीधर साहू चंदन साही 501 टंका, प्रमोद दास उरुमुखी 51 टंका, प्रसन्न दलई उरुमुखी 51 टंका, जशवंत बेहेरा बड़वाणिया साही हरिबोल 51 टंका, माधव बेहेरा मंगला साही 11 टंका, हेमंत बेहेरा रोड साही 12 सेना को 20 टंका, जितू मल्लिक झाटी नुआगा 21 टंका, फाइलिन मल्लिक झाटी नुआगा 21 टंका एवं तत्सहित सहदेव नायक तेंतुलियापड़ा ठाकुर को जरिमाना स्वरूप 201 टंका मुक्त हस्तर आम अनुष्ठान को प्रदान करछंदी। से महाशय को अनुष्ठान तरफ अशेष अशेष धन्यवाद। सेमानंक चला पथरे महाप्रभु श्री रघुनाथ कुसुम वृष्टि करंतु, सेमानंकर सर्वविध कल्याण करंतु एति प्रभुଙ୍କ निकटरे प्रार्थना। एवं जो माने हरिबोल पाई अनुष्ठान को दान करिसंती जतिकी संख्या रे मोर गुरुजन मान उपस्थित अछंती, मां मान उपस्थित अछंती, सेमानंको अनुरोध करिबी मो स्वर सहित टिके हरिबोल हुलहुली देबा पाई। जो बदान्य व्यक्ति माने महाप्रभुଙ୍କ निकटरे कामना करिसंती तांकर समस्त मनरिष्ट पूर्ण करंतु, तांकर चलापथ कुसुमित करंतु, तांकर सर्वविध कल्याण करंतु। सर्वे बोल आनंदे कबार। तत्सहित केदार सेठी नईरी ठाकुर को 21 टंका प्रदान करछंती। से महाशय को अनुष्ठान तरफ अशेष अशेष धन्यवाद। हे महापुरुष संगरे होइले बाहर
এই রঙিন রঙ্গমঞ্চরে চালুଥିବା ପୁରାଣ ପ୍ରସଙ୍ଗର ଯାତ୍ରା ମାଧ୍ୟମରେ ଏକ ଛୋଟ ହନୁମାନ ରୋଲରେ ମୁଗ୍ଧ ହୋଇ ହେମନ୍ତ ବେହେରା 20 ଟଙ୍କା ପ୍ରଦାନ କରିଛନ୍ତି। ସେ ମହାଶୟକୁ ଅନୁଷ୍ଠାନ ତରଫରୁ ଧନ୍ୟବାଦ। ଓ ଛୋଟ ହନୁମାନ ବାବା ହନୁମାନ ନିଅନ୍ତୁ ଆପଣଙ୍କର ପୁରସ୍କାର। ନାଇଁ ଅଦା ଅଦା ନାଇଁ ନିଅନ୍ତୁ। ଆପେ ଦେଖେଇ ଦଉଛନ୍ତି। আরে শুনো গো পর্বত ছুটা পর্বত ছুটা রাবণ মারিলা লোটা অবধান হেউ আজ্ঞা মণিমা কি সম্মান আজ্ঞা যেতে আজ্ঞা আঁঠু গଣ୍ଠି ଅଣ୍ଟା ପିଠି ଛାତି ଜଳା ଲଗେଇକି ନଡ଼ିଲେ ଗୋର ଆଜ୍ଞା ଆଜ୍ଞା ହଉନି ଆଜ୍ଞା ଲେଖା ଛିଡ଼ି ଯାଉଛି ଆଜ୍ଞା ଅଙ୍କ କଷି ହଉନି ପୁରା ଫସଲ ଫାଟି ଯାଉଛି। ଆପଣ ଯୋଉ ପଠେଇଥିଲେ ଆଜ୍ଞା ମହାପୁରୁଷକୁ ଆଜ୍ଞା ସେ ମହାପୁରୁଷକୁ ସମସ୍ତେ ଦେଖିକି ଏକ କରିଲା ମଧ୍ୟ କଣ କହିଲ ପ୍ରଶସ୍ତ ହଁ ଆଜ୍ଞା ମୋ ପୁତ୍ର ମହାପୁରୁଷ ମଧ୍ୟ ଯୁଦ୍ଧରେ ନିହତ ହୋଇଗଲା। ହଁ ପୁତ୍ରଙ୍କର ଗୁଣ ଗୁଣି ହେ ଗୁଣ ଗୁଣି ଉଠେ ଗାତେ ବିଶ୍ୱବାଣୀ। আরে আরে পুতে কি পাগল রে কি পাগল আনরঙ্গ হতে রোদ। আরে কথা তো চমৎকার মন্দিরে উদেবী রহে। ଆରେ ଆରେ ତୁ କଣ ହଉଛି କିରେ? ତୁମେ ଯେତେବେଳେ ଯୁଦ୍ଧ ବାହାର ସମସ୍ତ ଦେବତା ମାନେ ଭୟରେ ରୂପାୟିତ ହୁଅନ୍ତି। ଏତେ ବିରୋଧେ ନାଗ ଅନରସୁର ଗନ୍ଧର୍ବ କିନ୍ନର ଦକ୍ଷ ରକ୍ଷ ମାନବ ଦାନବ ସମସ୍ତେ ପରାଜିତ ହୋଇ ରୂପାୟିତ ହୁଅନ୍ତି। ଆଜି ଆଜି ଖାଦ୍ୟ ସ୍ୱରୂପ ଯାହାର ବୃତ୍ତି ବୃକ୍ଷର ଏ ଡାଳକୁ ସେ ଡାଳ ଡେଇଁବା ଯେଉଁମାନେ ଆମର ଖାଦ୍ୟ ଆମେ ହେଉଛି ଖାଦକ ଆଜି ଖାଦ୍ୟକୁ ଆଜି ଖାଦ୍ୟ ଖାଇଦେଉଛି। ପ୍ରଭାତରୁ ସନ୍ଧ୍ୟା ହେବା ନଦୀ ବାରିକି ଗଣିବା ଆରେ ଅକ୍ଷୟ ଅଟରେ ବୀର ଶୋଇଲ ବନ୍ଧୁ ହରାଇ ରୋହି ଜିଅ ଚିତାଇ ପାଇ ହେ ବୀର ମହାପୁରୁଷ ମୋତେ ଲାଗୁଛି ପୂର୍ବ ଦିଗରୁ ସୂର୍ଯ୍ୟ ଉଦୟ ହେବା ପରିବର୍ତ୍ତେ ପଶ୍ଚିମରୁ ଉଦୟ ହେଉଛନ୍ତି। ଯେଉଁ ବାଲିକି ସମୁଦ୍ର ବାଲିକି ଗଣିବା ସମ୍ଭବ সেই ସମୁଦ୍ର ବାଲିକି ହଲୁକ ମର୍କଟ ବାନର ଜଗିଚୋର କରି ଦେଉଛନ୍ତି। ଯେଉଁମାନେ ଅଭୟ
জীবনে থামতে রঙ্গ ছাই রোদন করিবার তো উচিত নুহই ହେ ପିତା ମେଘନାଦ ମୋର ଦୋଷକୁ କ୍ଷମା କରନ୍ତୁ ଆପଣ ହେଉଛନ୍ତି ତ୍ରିପୁର ବିଜୟୀ ସ୍ୱର୍ଗ ମର୍ତ୍ତ୍ୟ ପାତାଳ ଏ ତ୍ରିଭୁବନ ରାଜା ଆପଣ ଜ୍ୟେଷ୍ଠ ଆପଣଙ୍କର ମୁଖରେ ରୋଦନ କରିବା ଉଚିତ ନୁହଁ ଏ ଯୁବରାଜ ଇନ୍ଦ୍ର ଜୀବିତ ଜୀବନ୍ତ ଥାଉ ଥାଉ ରୋଦନ କରିବାର ଆପଣଙ୍କର ଉଚିତ ନୁହେଁ ରକ୍ଷମାଣରଙ୍କୁ ମୁଁ ନାଚିଲି ଜୀବନରେ ସେମାନେ ଦିନେ କେବଳ ପ୍ରକାରେ ମୁଣ୍ଡ ସ୍ଥାନ ସ୍ଥାନେ କରି ପକାଇବି ପ୍ରତିଦିନଙ୍କ ଶରୀରକୁ କେବେ ନ ରଖିବି ହେ ପିତା ମେଘନାଦ କାଳ ଯୁଦ୍ଧରେ ମୋଗଲ ମର୍କଟ ସମସ୍ତଙ୍କୁ ରଣାଙ୍ଗନରେ ନିପାତ କରିଥିଲି ସେ କେଉଁ ମନ୍ତ୍ର ଜାଣିଛନ୍ତି କେବଳ ପ୍ରକାର ଜୀବିତ ହେଲେ ଆଜ ଯୁଦ୍ଧରେ ଭଲ୍ଲୁ ମର୍କଟ ସମସ୍ତ ସୈନ୍ୟମାନଙ୍କର ମୁଣ୍ଡ ଖଣ୍ଡି ବିଖଣ୍ଡ ଅନେକ ଜାଗାରେ ମୁଣ୍ଡ ଅନେକ ଜାଗାରେ ଗଣ୍ଡି ଗଣ୍ଡି ମୁଣ୍ଡ ସ୍ଥାନ ସ୍ଥାନ ଅଲଗା ଅଲଗା କରି ପକେଇବି ଆଉ ଦକ୍ଷିଣଙ୍କର ମୁଣ୍ଡ ସମୁଦ୍ର ଗର୍ଭରେ ନିକ୍ଷେପ କରିବି ଆଉ ଗଣ୍ଡିରକୁ ଅଗ୍ନିରେ ଆହୁତି ଦେବି ଆପଣ ଏଇ ଜାଗାରେ ମୋତେ ଆଦେଶ ଦିଅନ୍ତୁ ରାବଣକୁ ପ୍ରବୋଧିନ ବେଗେ ଚଳିଗଲା ନିକୁମ୍ଭିଳା ବଟ ତଳେ ପ୍ରବେଶ ହୋଇଲା ହେ ପିତା ଆପଣଙ୍କର ମନରୁ ସୂଚନା ଦୂରୀଭୂତ କରନ୍ତୁ ଆପଣଙ୍କର ଭାତୃହନ୍ତା ପୁତ୍ରହନ୍ତାର ପ୍ରତିଶୋଧ ନେବା ପାଇଁ ମୁଁ ଆଜି ନିକୁମ୍ଭିଳା ବଡ଼ ତଟକୁ ଚାଲିଯିବି ମୋର ଦେବୀ ମାଙ୍କର ପାଖରେ ଦେବୀ ଦାଣ୍ଡବ ଯଜ୍ଞ କରି ମୁଁ ତାଙ୍କର କୃପା ଲାଭ କରି ଦେବଦଳ ରଥରେ ବିଜୟ କଲେ ଦେବ ନାଗ ନରାସୁର ଗନ୍ଧର୍ବ କିନ୍ନର ଏ ସମସ୍ତ ଯଦି ନର ମାର ମାନଙ୍କୁ ପକ୍ଷ ହୁଅନ୍ତି ତାହେଲେ ନିଶ୍ଚିତ ମୁଁ ତାଙ୍କର ଗଣ୍ଡି ମୁଣ୍ଡ ଅଲଗା କରି ନିପାତ କରିବି ଏଇ ଆଦେଶ ଦିଅନ୍ତୁ ପିତା ବୋଲା ସବେ ଯୁବରାଜ ମେଘନାଦଙ୍କର ଯୁବରାଜ ମେଘନାଦଙ୍କର ଯୁବରାଜ ମେଘନାଦଙ୍କର ରାବଣକୁ ପ୍ରବୋଧିନ ବେଗେ ଚଳିଗଲା ନିକୁମ୍ଭିଳା ବଟ ତଳେ ପ୍ରବେଶ ହୋଇଲା ଆଜି ଆକାଶରେ ସେଠୁ ଭୁବନ ସ୍ଥାପିଲା ମନ୍ତ୍ର ପଢ଼ି ଆରମ୍ଭ କଲା অগ্নি প্রজ্বলিত বন্দে জাতবে বহুদাচনম সুবর্ণ বর্ণমবর ধাতার পূর্বত মুখ ইদৌ অগ্নয়ে স্বাহা ইদৌ অগ্নয়ে ওম বরুণায় স্বাহা ইদম বরুণায় ওম নৈಋতায় স্বাহা ইদম নৈಋতায়
নরকিবে আজ রণভূমির নাই হইলা প্রবেশ অনঙ্গ কহে জানিলে প্রভুর গুণ শিষ্য এতু অন্তে আরচ হৈমবতী চূড় রণক্ষেত্রে রঘুনাথ প্রবেশ হইল শ্রীরাম ধামন্তে দেখি ধামন্তি লক্ষ্মণ মানর রাজন হনু মানবী বিচর গভৈর গবাক্য নিরবে চৌরি সেদিন তোমার মায়ের রচনা করি আমার দয়া কায়ক নাগ ভাষায় বন্ধন করছিল সেই দিন আমি প্রতিজ্ঞা নেইছি ତୁମକୁ ରଣାଙ୍ଗନରେ ଯମପ୍ରଭୁ ନିକ୍ଷେପ କରିବି। ହେ ମାନବ ଦେହ ଆମ ଦାନବ ଧର୍ମ ମେଘନାଦ ମୋ ସଙ୍ଗରେ କଥା ଯଦି ମାରବନି ଆଜି ମଧ୍ୟ ମୁଁ ମାୟା ବିରୋଧ କରିପାରେ ଏଠି ଭୁବନରେ ମତେ ମାୟା ଅଛି ତାହା ମତେ ଜଣା ମୋ ଘର ରହିଯା ନିଜର ଜୀବନ ହିଁ ପ୍ରତ୍ୟାବର୍ତ୍ତନ କର। ଆରେ ଜନ କହି ପ୍ରଳୟ କାଳ ପ୍ରାୟ ହେରା ଆରେ ସମସ୍ତଙ୍କୁ କରିବେ ଗଞ୍ଜାରିବ ରଞ୍ଜିରା
কবি ঋষি আদি সবু বলি নাথ বাপগলা হসিণ বইলা লঙ্কচিত প্রণাম গ্রহণ করুন পিতা। আয়ুষ্মান ভব। পিতা আজ দুঃখরে হল্লু মর্কট কপি তপি ସମସ୍ତ ବିନାଶ ହେଉଛି ଆଉ କାହାର ଗଣ୍ଡି ମୁଣ୍ଡ ମଧ୍ୟ ନାହିଁ ସମସ୍ତଙ୍କର ଗଣ୍ଡି ମୁଣ୍ଡ ଭିନ୍ନ ଭିନ୍ନ ସ୍ଥାନରେ ପଡ଼ିଅଛି রণদয় কারণରୁ ইন্দ্রিত চিরে